ደለ ዲብ ህሌኩም ቃድረት ሰላመትነ ትብጸሐኩም መተቅብለት ተለፍዝዮን ኤረትርያ፣ ወክድ ስቱድዮነ አክል ሕድ ሰዓት 8 ጋብእ እላ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ካከመ አዩዱ በረስ አክባር ግን አስተብዴ። ዲብ ስነይ ከደማት ሕክምነ ዕንታት ረህየት ከም ከልቀ እግሎም ስካን ሐበረው። ውዛረት ሐርስ ወጠንያይ ንዛም መራቀበት ደሐን ሙነት እግል ልጠወር ተእሂል ነዘመት። ዲብ ርከብ ለዳለ መአሰሳት ዲብ መትከምካም ደገጊት ዶር ቀድም ሀላ። ምን አክባር ካርጅ፣ ኢመስኩበት እድንያ ሐል እግል ልርከብ ጀህድ ሕበር እግል ልትወቀል ሊከት ቀደመት። ህንድ ጣቀት ነወውየት እግል ተዕቤ ትከድም ህሌት። ዲብ ሱርያ ለጀሬት ደማር እግል ትትዐመር ወቅት ረዪም እግል ትንሰእ ክምሰል ቀድር ልሸረሕ ሀላ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዐዴ። ዲብ ስነይ ከደማት ሕክምነ ዕንታት ሰበት አንበታ ረህየት ከም ከልቀ እግሎም ስካን ሐበረው። ተፋሲል እለ ከበር ምን ዓሽ ዑስማን ግንታብዑ። አሰይደ ክብረ መዓሾ ወአሰይድ ባብክር ሓምድ ምስል ለሀለ እግሎም መሻክል ዕንታት እብ ትሉሉይ ከደማት ሕክምነ ምነ ታብዖ ክምቶም እንዴ ሐበረው፣ እብሊ ምን ቅሩብ ለዳለ እግሎም ከደማት ምን ከሳር ወተዐብ ክም አባረው ሸርሐው። መስኡል መርከዝ ሕክምነ ዕንታት አሰይድ በርሄ ሐድጉ፣ ስካን ስነይ ወገሉጅ መትነፍዐት ናይ እሊ ዲብ ሰነት 2016 ለአንበተ ከደማት ጋብአም ክም ህለው እንዴ ሐበራ፣ ሰብ ምህነት ወደዋ ካፊ ሰበት ሀለ ለበዝሐ ሕማማት ዕንታት ምን ቅሩብ ክምሰል ልዳዌ፣ ክቡድ ዶል ገብእ ህዬ ዲብ እስብዳልየት መርጀዕየት ባርንቶ ክምሰል ልትለአኮ አፍሀማ። እት ክል አምዕል ምን 25 እስክ 50 መትነፍዐት ክምሰል ልትከበቶ ለሐበረ መስኡል ከደማት ሕክምነ ዕንታት ሻብ ሀብቶም ክፍለ እብ ጀህቱ፣ ጀውለ ድዋር ጸሓይ ወሸማላት ለበዝሐ ዲቡ ሰበቱ ለትፈናተ ሕማማት ዕንታት ክምሰል ልትርኤ እንዴ ሐበራ፣ ሐሳስየት ወረክስ ዕንታት፣ ሬክባይ ዕን ወቅርሐት ዕን ምነ ብዝሔ ለልትርኤ ክምሰልቱ ሸርሐ። ኦሮት መዋጥን ዲብ ሖል ምን ልውሕድ ሐቲ መረት ሓለት ዕንታቱ እግል ልድሌ ሕክምነ እግል ልትርኤ ክምሰል ወጅብ ለሐበረ ሻብ ሀብቶም፣ ሕማም ስከሪ ወሕማም ዕንታት ለቦም ላኪን ንዝምት መታብዐት እግል ሊደው እንዴ አትፋቀደ መዋጥኒን ናዙር እግል ልትናፍዖ፣ ዲብ ዕንታት ለገብእ ምክያጅ እግል ልትመናዕ፣ ዲብ መአሰሳት ጸሪብ ሐጺን ወዕጨይ ለሻቁ ዕንታቶም ለዳፌዕ እግሎም እግል ሊደው፣ ክምሰልሁመ ዕንታቶም እብ ትሉሉይ እብ ማይ ጽሩይ እግል ልሕጸቦ አትፋቀደ። ነሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ ውዛረት ሐርስ ወጠንያይ ንዛም መራቀበት ደሐን ሙነት እግል ትትጠወር ለአመመ ተእሂል ምን ዮም 17 እስክ ዮም 20 ፈብራይር እግል ዝያድ 50 ወካይል ውዛራት፣ ኩልያት፣ መአሰሳት አዳለዮት ነብራ ወመአሰሳት ደረጀት ኤረትርያ ሀበት። እሊ እብ መዓወነት ምስል መክተብ መነዘመት ነብራ ወሐርስ ዲብ ኤረትርያ እት አስመረ ለተሀየበ ተእሂል በንበኑ ልሸቀ ዲቡ ለጸንሐ ንዛም ጌማም እንዴ ገብአ እግሉ፣ ናይ ሕበር ወጠንያይ ስትራቲጅያይ ንዛም መራቀበት ነብራ እግል ልዳሌ ከምቱ ተሐበራ። ዲብ ውዛረት ሐርስ ሙዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግና፣ ለተእሂል ለዲብ ወርሕ ዲሰምበር 2024 ለገብአ ወጠንያይ ወዕላ ደሐን ሙነት ለአሳስ ለወዳ እት ገብእ፣ እብ ደረጀት ወጠን ታያን ደረጀት ነብራ፣ ቀዋኒን ወመምረሕ ብንየት ተሕትየት ወከደማት ላቦራቶሪ ወመቅደረት አዳም ወገበይ መትነፍዖቱ ወጽብጠት ወሳይቅ ክምሰልሁመ ዶር ሙሽተሪከት ለጌምም ከምቱ እብ ተውሳክ አፍሀማ። ወኪል መነዘመት ነብራ ወሐርስ ዲብ ኤረትርያ አሰይድ መሐመድ አውሃዲር እብ ጀሀቱ፣ እሊ ዲብ አፍሪቃ እብ ዓመት እዲነ ህነ እብ ፍንቱይ ለልትነፈዕ እቡ ጅንስ ጌማም እግል ኤረትርይን ምህም ወምስላ ደማነት ቅዘ ሙነት እግል ኩሉ ዲብ ኩሉ ለልብል ለገይስ እብ ውዛረት ሐርስ ለትነዘመ ከምቱ ሐበራ። ለተእሂል ለነስአው ዲብለ ቀደመው ረአይ፣ ለተእሂል ፈህሞም እንዴ ወቀላ፣ ዲብለ መጽእ ሽቅሎም ገበይ ለለጸብጥ ከምሰልቱመ ሐበረው። ዲብ ሙዴርየት ሰልዓ እዳረት ዳሕየት ርከብ ለዳለ መአሰሰት ሕኩመት ወናይ ብሕተ ሸዐብ እንዴ ትከምከመ መናበረቱ እግል አትሓያስ ወከደማት አሳሲ እግል ልርከቦ መጃል ከምሰል ከልቀ ሐበራ። መስኡል እዳረት ለደዋይሕ አሰይድ መሐመድ ዐሊ መሐመድ ኑር እተ ቀደመየ ሐብሬ፣ ሕክምና ወተለፎን፣ ማይ ወምህሮ ጽሩይ ለረክብ ከደማት አሳሲ ወለትፈናተ መአሰሳት ሰበት ዳላ ሂበት ከደማት መአሰሳት ሰበት በዝሐ ወዐደድ ለስካን ከምሰል ወሰከ አፍሀማ። ስካን ምን ለትፈናተ ደገጊት ለትከምከመው ከምቶም እንዴ ሐበረ ህዬ፣ ዲብ ድዋሮም ለሀላ ተዕዲን ዛራ አብካት ሽቁል ዲብ ረአስ ክልቀቱ ዲብ ተጠውር ድዋር ለልትሐመድ ዶር ወደ ከምሰል ህለ ሐበራ። ምስል መትወሳዕ መአሰሳት ማሕበራይ ከደማይ ወመአሰሳት ተጃረት፣ ዐደድ ስካን ዲብ ወስክ ወራታት ትጃረት ህዬ ዲብ ልጠወር መጽእ ከምሰል ህላ ለሐበረው ስካን ኤሪና ለሰአለቶም፣ ቀረቦት ማይ ወመርከዝ ዓፍየት እግል ልትወሳዕ፣ መሕገዝ መዋሰላት ሕስር እግል ልትሀየቡ፣ ከምሰልሁመ መድረሰት ቦርዲን እግል ትትበነ ጠልበው። መስኡል ወሕደት እቅትሳድ ዐማር ሰልዐ አሰይድ አቡበከር ሑመድ አድም እብ ተረቱ፣ ዲብ ርከብ ለዳለ መአሰሳት ሕኩመት ወናይ ብሕተ መዋጥኒን እንዴ ትከምከመው ገበይ መናበረቶም እግል አትሓይስ መጃል ከምሰል አጥፍሐ እንዴ አሸረ፣ ወራታት ትጃረት እግል ልተረድ ምስል ለትከስሶም ጀሃት እግል ልክደሞ ትወሳ። እት አቅሊም ግብለት ዲብ ወጠንያይ እምተሓን ሳምናይ ፈስል ንቃጥ ውቁል ለአምጸው ደረሳ እግሎም ለልትሀየብ ጃኢዘት ዕንድ ማሶ እብ ዲብ ረበዮት በቃዐት ዶር ወቅልት ወደ ከምሰል ህሌት ሰብ ጃኢዘት ወዋልዴኖም ሐበረው። ምን ሙዴርየት ደቀምሐሬ፣ ማይ ዓይኒ ወሰገነይቲ ለአመጸው 163 ፈዳብያም ደረሳ እግል አትናያት እት ዮም 19 ፈብራይር ዲብ ደቀምሐሬ ለገብአ በርናምጅ ሰለሰ ጃኢዘት ለሀበው ረአይ፣ ምስጢር ፈዳቤቶም እበ ወደዉ ጅህድ ሰዳይት ሙደርሲን ወአትናያት ዋልዴን ከምቱ እንዴ አሸረው፣ ጃኢዘት ዕንደ ማሶ እግል ዝያድ ጅሁድ ለልአትናይት ከምሰልቱ አፍሀመው። ዋልዴን እብ ተረቶም፣ መጥመጦርላ ዲብ መድረሰት ለገብእ ጅሁድ እብ ደረጀት ዓኢለትመ መታብዐት ወአትናያት ምህም ሰበትቱ፣ ዋልዴን እግል ልተብዕዉ ትፋነው። ሙዲር ሙዴርየት ደቀምሐረ አሰይድ የማኔ አበራ ወመስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ እብ ጀሀቶም፣ ሀደፍላ ዕዉት ሄራር ድራሰት ንየት እግል ክልቀት ከምቱ እንዴ ሐበራ፣ እግላ ጃኢዘት ለነስአው ወዓይለቶም አሰናይኩም ቤለው። ዲብ ለትፈናተ ድወል ለነብሮ መዋጥኒን እግል ረዘቆት ሰንዱቅ አማነት ሹሀዳ ወራዐዮት ዓኢለት ሹሀዳ ተበረዓት ግሩሽ ወደው። አዜመ ተፋሲል እግል ለሀለ ግናቱ ምን መንሱር ዑስማን እግል ልትቀደም ቱ። ዲብ ለትፈናታ ድወል ለነብሮ መዋጥኒን እግል ረዘቆት ሰንዱቅ እማነት ሹሀዳ ወራዐዮት ዓኢለት ሹሀዳ 317,700 ክሮነር፣ 3240 ዶላር፣ 2545 ዩሮ ወ25,000 ናቅፋ ተበሩዓት ግሩሽ ክም ወደው ውዛረት ዐመል ወመንገፎ እጅትማዕየት ሐበረት። እብ አሳስ እሊ፣ መመቅርሓይት ልጅነት ዓያድ ስቶክሆልም ስዊድን 140,000 ክሮነር፣ መሕበር ጃልየት ኤሪትሪን ስካን ኦስሎ ድዋራ ኖርወይ 110,280 ክሮነር፣ መሕበር ጃልየት ኤሪትሪን ስካን ትሮምሶ ኖርወይ 32,000 ክሮነር፣ ኤሪትሪን ስካን መዲነት ኤልምሁልት ወድዋራ ስዊድን 20,120 ክሮነር፣ ሕሱራም ኤሪትሪን መዲነት ቮልድሪስ ኖርወይ 15,300 ክሮነር፣ እብ ኤርትሮ ቤልጅዩም ለልትአመር መሕበር ጃልየት ኤሪትሪዮን ስካን መዲነት አንትወርፕ ቤልጅዩም 1800 ዩሮ፣ መሕበር ጃልየት ኤሪትሪን ዲብ መዲነት ደንደርሞንድ 495 ዩሮ፣ ኤሪትሪን ስካን መዲነት ኮትሪክት ወኢበርን ህዬ 250 ዩሮ፣ እብ ዓመት 2545 ዩሮ እግል ረዘቆት ሰንዱቅ እማነት ሹሀዳእ ትበረዐው። እሊ ክእነ ዲብ እንቱ፣ ሕሱራም ኤሪትሪን ስካን ዶንች ኖርወይ 2160 ዶላር አሜሪካ፣ ስካን ስዊድን አሰይድ ሚካኤል ዘርአይ ወአሰይዳ ሉዊዛ ሲስቶ 1080 ዶላር አሜሪካ፣ መአሰሰት ዲማሊድ ጀላቶ 20,000 ናቅፋ፣ አሰይድ በረኸት ገብረመድህን ህዬ 5,000 ናቅፋ እግል ራዐዮት ዓኢለት ሹሀዳእ በረዐው። ነሐምደኪ መንሱር ዑስማን። ለእሉ ትታብዖ ጸናሕኩም አክባር ቀበት ዐድቱ፣ ሐቆለ መትዓደይት እብ አክባር ካርጅ ክነቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዓዴ፣ መስኩበት እቅትሳድ ስያሰት እድንያ ሐል እግል ልርከብ ጅህድ ሕበር እግል ልትወቀል ጀምሁርየት ግብለት አፍሪቀ ተሐሰበት። እሊ ለትሐበረ ውዘራእ ካርጅየት ሐሽም 20 ዲብ መዲነት ጆሃንስበርግ እተ ወደዉ ናይ ክል አምዕል ወዕላቱ። ርኢስ ግብለት አፍሪቃ ሲሪል ራማፎዛ እት ለአስመዐያ ከሊመት፣ 85 ምእታይት ጅምለት እድንያ እተይ ለጸብጥ ሐሽም 20 ኢመስኩበት እቅትሳድ ሐል እግል ልርከብ አስክ እብ ዋጅብ ዶሩ ከም ኢወዳ እንዴ ሐበራ፣ ዲብ ቀድየት ዶሩ እግል አውስዕ ተሐሰባ። ፍንጌ አንፋርለ ሐሽም ክልቅት ለህሌት ፈርግ አግዳ ተዕጢል ናይለ መትቀዳም ጋብእ ከምሰል ህለ ርኢስ ራማፎዛ እብ ተውሳክ ሐበራ። እግል ቅብለት አፍሪቃ ዲብ ቀድየት እዳረት አራዲ ወሐርስ ሸክወት ቀድም ለጸንሐት አሜሪካ፣ ዲብ እሊ ወዕለ እሊ እግል ትሻርክ ከምሰል ኢኮንመ ሕቡር ህላ። አሜሪካ እግል ቅብለት አፍሪቃ ትወድዩ ለጸንሐት ሰዳይት እቅትሳድ ከም ተአዝም ምኑ ቀደም እለ ሕብርት ዐለት። ለሰዳይት ዲብ መትአታይ መጃል ለለአጠፍሕ እግል ልግበእ ከም ኢወጅብ ለሐበረት ሕኩመት ቅብለት አፍሪቃ፣ ቀድየት አራዲ ምልክየት እግል አሜሪካ ከም ኢከስስ ዲበ ወቅት ለህይመ ሕብርት ከም ዐለትመ ህዬ ለልትዘከር ቱ። ህንድ ዲብ ወራታት ሰላም ላልውዕል ጣቀት ነወውየት እግል ልትወሰዕ ዝያድ 60 ቢልዮን ዶላር እግል ተአፍግር ከምሰልቱ ሐበረት። ለስታት 30 ጌጋዋት ዔማት ላበ መአሰሰት እግል ትብነ ለአመመ እት ገብእ፣ እት ለመጽእ 20 ሰነት እግል ልትመም ከምሰል ቀድር ሰብ መዝ ጣቀት ሕቡራም ህለው። ለስታት ፈርያት ጣቀት ህንድ ሰብ ሐምስ ዕጹፍ እግል ልዕቤ ዲብ ወግም ለአተ ከምቱ ለሰብ መዝ እብ ተውሳክ አፍሀመው። እሊ መሽሮዕ ዐቢ መትነፋዕ ፈሓም ለልአነቅስ ሰበት ቱ፣ ክስሐ ጀው ዲብ አንቀሶት ዶር ኢጃቢ እግል ለሀሌ እግሉ ከምሰል ቀድርመ ህዬ ሐበረው። እምበል እሊ ኬስአት ማል እንደ ትወቀለት ዲብ ጠወሮት እቅትሳድ ደውለት ዶር ወቅል ከም ህሌት ሕኩመት ህንድ ሕብርት ህሌት። ሕኩመት ህንድ መጃል ነወውየት ደውለተ እግል ተአተርድ ቀደም እላ ምስል አሜሪካ ወፈረንሰ እትፋቅ ፍርምት ከምሰል ዐለትመ ህዬ ለልትዘከር ቱ። ናይ ደንጎበ ከበር። ደግሽ ወህጁማት እቡ ለትደመረት ብንየት ተሕትየት ሱርያ እግል ትትዐመር ዝያድ 50 ሰነት እግል ትንሰእ ከምሰል ቀድር መነዘመት ምጅልስ ቅራን ጌመመት። እብ አሳስ ለጌመሞት ሙነዘመት ሱርያ ዲብ ተማማ እግል ትትዐመር ቀደም 2008 እግል ልትአከድ ከም ኢቀድር እሙር ህላ። እሊ እግል ልትአከድ ለቀድር እት ክል ሖል እብ 5 ምእታይት ዐቦት እቅትሳድ ሰጀለ ምን ገብእ ሌጠ ከምሰልቱመ ህዬ ሕቡራም ህለው። ጅምለት ወጠንያይ እተይ ሱርያ ምንላ ሰነት 2011 እብ ዝያድ ሰር ሚልዮን ከምሰል ነቅሰ ለሐበረት መነዘመት ምጅልስ ቅራን፣ እብ ሰበብ እሊ ዝያድ 90 ምእታይት ምን ሸዐብ ደውለት ዲብ ሰፍራ ክሩይ ከምሰል ህላ አፍሀመው። ምን ሰነት 2011 ዲብ ሱርያ ጃሪ ለሀለ መትአታይ ካርጅ ለአተላለዩ ኢመስኩበት ዐስከርየት ሐድ ሰር ሚልዮን ነፈር ልትቀተሎ እት ህለው፣ ሚልዮናት ብዕዳም ህዬ ከምሰል ሸዕተረው ተአመራ። ለመትአታይ ልተላለ ሰበት ህለ ኢመስኩበት ለደውለት ዲብ መደት ሐጫር እግል ልስነ ከምሰል ኢቀድር ናይ ቅሩብ መተቅብለት ጌምሞ ህለው። ዲብ ሱርያ ዝያድ 2000 ዐስከሪ እት ፍርርት ለህሌት አሜሪካ፣ እት ብትሮል ወጋዝ ርዝቅት ላታ ደውለት መራቀበት አው ህዬ ዲብ ሐን መራቀበታ ኡቲተ ከምሰል ህሌት ተአመራ። አርእስ አክባር እንዴ ደገምነ እግል ንሳረሕ ምንኩም። ዲብ ስነይ ከደማት ሕክምና ዕንታት ረሀየት ከም ከልቀ እግሎም ስካን ሐበረው። ውዛረት ሐርስ ወጠንያይ ንዛም መራቀበት ደሐን ሙነት እግል ትጠወር ተእሂል ነዘመት። ዲብ ርከብ ለዳለ መአሰሰት ዲብ መትከምካም ደገጊት ዶር ቀድም ሀላ። ምን አክባር ካርጅ፣ ኢመስኩበት እድንያ ሖል እግል ልርከብ ጅሁድ ሕበር እግል ልትወቀል ሊከት ቀደመት። ህንድ ጣቀት ነወውየት እግል ተዓቤ ትከድም ህሌት። ዲብ ሱርያ ለጀረ ደማር እግል ልትዐመር ወቅት ረዪም ከምሰል ነሲእ ተአመራ። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተለ በርናምጃትነ ዲብ እምብል እብ ጀህት ቼ እሳረሕ ምንኩም ቱ ከደሐመዩ።